ຕໍ່ມາແຫມສອງສາມວັນ, ພະເຢຊູເຂົ້າໄປໃນເມືອງຄາເປີນາອຸມແຫມ. ເຈົ້າບ້ານເຈົ້າເມືອງຮູ້ຂ່າວວ່າພະອົງປິກມາຢູ່ບ້ານທີ່ເຄີຍຢູ່ແລ້ວ, ກໍພາກັນມາເຕັມບ້ານຈົນລົ້ນອອກມາຍັດກັນຢູ່ໜ້າປະຕູ. ແລ້ວພະເຢຊູກໍເຕສະນາສັ່ງສອນຖ້ອຍຄຳຂອງພະເຈົ້າໃຫ້ໝູ່ເຂົາຟັງ. ມີພໍ່ຊາຍສີ່ຄົນຊ່ວຍກັນຫາມຄົນງ່ອຍຄົນໜຶ່ງມາຫາພະອົງ. ເມື່ອເຂົ້າໄປໃກ້ໆພະເຢຊູບໍ່ໄດ້ ຍ້ອນມີຄົນນັກ, ໝູ່ເຂົາກໍພາກັນຂຶ້ນໄປເຕະຫຼັງຄາອອກ ຕັດບົນຫົວພະອົງ. ເມື່ອເຕະເປັນຫ້ອມແລ້ວ, ກໍພາກັນຢ່ອນຄົນເປັນງ່ອຍນອນຢູ່ບົນທີ່ນອນລົງໄປ. ພະອົງຫັນຄວາມເຊື່ອຂອງໝູ່ເຂົາ ກໍອູ້ກັບຄົນງ່ອຍວ່າ, ລູກເຫີຍ, ບາບຂອງເຈົ້າໄດ້ພົດຍົກໃຫ້ແລ້ວເນີ. ທີ່ຫັ້ນມີໝູ່ທຳອາຈານບາງຄົນນັ່ງຢູ່, ກໍຄິດໃນໃຈວ່າ, ເປັນຈະໃດຄົນນີ້ອູ້ໝິ່ນປະໝາດພະເຈົ້າ? ໃຜຈະຍົກໂທດບາບໄດ້ ນອກຈາກພະເຈົ້າອົງດຽວເທົ່ານັ້ນ? ພະເຢຊູຮູ້ຄຳຄິດໃນໃຈຂອງໝູ່ເຂົາ, ກໍຖາມວ່າ, ເປັນຈະໃດໝູ່ຕ້ານຄິດໃນໃຈຈະອີ້? ອັນໃດຈະງ່າຍເຫຼືອກັນ ທີ່ຈະອູ້ກັບຄົນງ່ອຍນີ້ວ່າ, ບາບຂອງເຈົ້າໂຜດຍົກໃຫ້ແລ້ວເນີ, ກະວ່າຈະອູ້ວ່າ, ລຸກຂຶ້ນແບກທີ່ນອນເຕວໄປເຕີ? ແຕ່ເພື່ອຕ້ານທັງຫຼາຍຈະຮູ້ວ່າ ບຸດມະນຸດມີສິດທິອຳນາດໃນໂລກ ທີ່ຈະໂຜດຍົກໂທດບາບໄດ້. ແລ້ວພະອົງກໍອູ້ກັບຄົນງ່ອຍນັ້ນວ່າ, ເຮົາສັ່ງເຈົ້າໃຫ້ລຸກຂຶ້ນ, ແບກທີ່ນອນປິກໄປບ້ານເຕີ. ຄົນງ່ອຍນັ້ນກໍລຸກຂຶ້ນ, ແລ້ວແບກທີ່ນອນ, ແລ້ວເຕວປິກບ້ານຕໍ່ໜ້າຕໍ່ຕາຄົນທັງຫຼາຍ. ຄົນທັງໝົດກໍພາກັນງືດສັນເສີນພະເຈົ້າວ່າ, ເຮົາບໍ່ເຄີຍຮູ້, ບໍ່ເຄີຍຫັນອາຫຍັງຈະອີ້ສັກເທື່ອ. ພະເຢຊູທ່ຽວຕາມຮິມທະເລສາບແຫມ, ມີຄົນຈຳນວນນັກມາຫາພະອົງ, ພະອົງຈຶ່ງເຕສະໜາສັ່ງສອນໝູ່ເຂົາ. ກວມເວລາທີ່ພະອົງທ່ຽວມາຕາມທາງນັ້ນ, ກໍຫັນຄົນເກັບພາສີຄົນໜຶ່ງ ຊື່ເລວີ, ລູກຂອງອັນເຟອັສ, ນັ່ງຢູ່ທີ່ດ່ານເກັບພາສີ. ພະອົງອູ້ກັບເຂົາວ່າ, ຕວຍເຮົາມາເຕີ. ເລວີກໍລຸກຂຶ້ນຕວຍພະອົງໄປ. ເມື່ອແລງວັນນັ້ນ, ຕອນທີ່ພະເຢຊູກິນເຂົ້າກັບໝູ່ສາວົກໃນບ້ານເລວີ, ກໍມີໝູ່ຄົນເກັບພາສີກັບຄົນບາບຫຼາຍຄົນມາຮ່ວມກິນເຂົ້າຕວຍພະອົງທີ່ຫັ້ນ, ຍ້ອນວ່າມີຄົນຈະອີ້ຫຼາຍຄົນຕິດຕາມພະອົງ. ມີໝູ່ຄົນທີ່ເປັນຕຶງທຳອາຈານ, ເປັນຕຶງຟາຣິສີ ຫັນພະເຢຊູນັ່ງກິນເຂົ້າຕວຍກັນກັບຄົນເກັບພາສີ ຕຶງໝູ່ຄົນບາບ, ກໍຖາມສາວົກຂອງພະອົງວ່າ, ເປັນຈະໃດອາຈານຂອງໝູ່ຕ້ານນັ່ງກິນເຂົ້າຮ່ວມກັບຄົນເກັບພາສີກັບຄົນບາບຈະອັ້ນ? ເມື່ອພະເຢຊູໄດ້ຍິນຈະອັ້ນ ກໍຕອບວ່າ, ຄົນຢູ່ດີສະບາຍແຂງແຮງບໍ່ຕ້ອງການໝໍ, ແຕ່ຄົນທີ່ບໍ່ສະບາຍຕ້ອງການໝໍ. ເຮົາບໍ່ໄດ້ມາເພື່ອຮ້ອງຫາຄົນທີ່ຄິດວ່າເປັນຄົນຖືກຕ້ອງຕາມທຳ, ແຕ່ມາເພື່ອຮ້ອງຫາຄົນບາບ. ເວລານັ້ນໝູ່ສາວົກຂອງຢອນຜູ້ໃຫ້ບັບຕິສະມາ ຕຶງໝູ່ຟາຣິສີຖືສິນອົດອາຫານ. ມີບາງຄົນມາຖາມພະເຢຊູວ່າ, ໝູ່ສາວົກຂອງຢອນກັບສາວົກຂອງໝູ່ຟາຣິສີຖືສິນອົດອາຫານ, ແຕ່ເປັນຈະໃດສາວົກຂອງຕ້ານບໍ່ຍະພ້ອງ? ພະອົງຕອບເປັນຄຳຜຽບວ່າ, ເມື່ອເຈົ້າບ່າວຍັງຢູ່, ເພື່ອນໆຂອງເຂົາຈະຖືສິນອົດອາຫານໄດ້ຈະໃດ? ເຈົ້າບ່າວຢູ່ຕວຍໝູ່ເຂົາເມີນມອກໃດ, ໝູ່ເຂົາກໍຈະບໍ່ອົດອາຫານເມີນມອກອັ້ນ. ແຕ່ຈະມີວັນໜຶ່ງທີ່ເຈົ້າບ່າວຈະຖືກເອົາໄປຈາກໝູ່ເຂົາ. ເຖິງຕອນນັ້ນ, ໝູ່ເຂົາກໍຈະປາກັນຖືສິນອົດອາຫານ. ບໍ່ມີໃຜເອົາຜ້າໃໝ່ມາປະເສື້ອຜ້າເກົ່າ. ຖ້າເຍຍະຈະອັ້ນ, ເມື່ອຜ້າໃໝ່ຫົດກໍຈະຈັກເສື້ອຜ້າຜືນເກົ່າປຸດໜັກເຫຼືອເກົ່າ. ບໍ່ມີໃຜເອົາເຫຼົ້າອະງຸ່ນໝັກໃໝ່ໆໃສ່ຖົງໜັງເກົ່າ, ຍ້ອນວ່າຖ້າເຍຍະຈະອັ້ນ, ເຫຼົ້າອະງຸ່ນໝັກໃໝ່ນັ້ນຈະເຍຍະໃຫ້ຖົງໜັງເກົ່າແຕກ, ເຫຼົ້າອະງຸ່ນຕຶງຖົງໜັງກໍຈະໃຊ້ບໍ່ໄດ້. ເຫຼົ້າອະງຸ່ນໝັກໃໝ່ຕ້ອງໃສ່ໃນຖົງໜັງໃໝ່. ມີເທື່ອໜຶ່ງເປັນວັນສະບາໂຕ, ພະເຢຊູທ່ຽວລັດກາງຕ້ອງ. ລະຫວ່າງທ່ຽວລັດໄປນັ້ນ, ໝູ່ສາວົກຂອງພະອົງກໍເດັດງວງເຂົ້າມາເກັດກິນກັນ. ໝູ່ຟາຣິສີຫັນກໍຖາມພະເຢຊູວ່າ, ພໍຫັ້ນລໍ, ເປັນຈະໃດສາວົກຂອງຕ້ານເຍຍະສິ່ງທີ່ຫ້າມເຍຍະໃນວັນສະບາໂຕ? ພະອົງກໍຕອບວ່າ, ໝູ່ຕ້ານບໍ່ເຄີຍອ່ານພະຄຳພີເລື່ອງທີ່ກະສັດດາວິດເຍຍະຕອນທີ່ຕ້ານກັບໝູ່ຄົນທີ່ມາຕວຍໃຄ່ຢາກກິນເຂົ້າກາ? ຕ້ານເຂົ້າໄປໃນພະວິຫານຂອງພະເຈົ້າ ໃນຕອນທີ່ອາບີອາທາເປັນມະຫາປຸໂລຫິດຢູ່, ແລ້ວກິນຂະໜົມປັງທີ່ຕັ້ງຖວາຍພະເຈົ້າ, ເຊິ່ງຕາມກົດບໍ່ໃຫ້ໃຜກິນນອກຈາກປຸໂລຫິດເທົ່າອັ້ນທີ່ກິນໄດ້, ແຕ່ຕ້ານຍັງເອົາໃຫ້ໝູ່ຄົນທີ່ມາຕວຍກິນຕວຍ. ພະເຢຊູບອກໝູ່ເຂົາວ່າ, ພະເຈົ້າຕັ້ງວັນສະບາໂຕສຳລັບຊ່ວຍມະນຸດ, ບໍ່ໃຊ່ໃຫ້ມະນຸດຕ້ອງມາລຳບາກຍ້ອນວັນສະບາໂຕ. ຍ້ອນຈະອັ້ນ, ບຸດມະນຸດເປັນເຈົ້າເປັນນາຍເໜືອວັນສະບາໂຕຕວຍ.